ພະຄູຫຍັງນະ ສຸດຕະປັນຍາພິລັດ ແລະ ພະເຖລານຸເຖລະ ເພື່ອນສະທຳມິກທຸກຮູບທຸກອົງ ດ້ວຍຄວາມເຄົາລົບ. ກໍຂໍຈະເລີນພອນມາຍັງບັນດາສາທຸຊົນທຸກໆຄົນທີ່ມີບຸນມີວາສະໜາ ນະ ໂອກາດນີ້. ສາທຸ. ຜ່ານໄປແລ້ວສອງພະອົງເນາະ ກໍຄົງຈະພໍເຂົ້າໃຈຫຼາຍເລື່ອງຫຼາຍລາວ ພໍຈັບປະເດັນໄດ້. ບາງຄຳບາງຄັ້ງກໍມີຄວາມສົງໄສ ແມ້ແຕ່ອາດຕະມາພາບເອງກໍຍັງມີຄວາມສົງໄສຢູ່ ກໍຈະໄດ້ຝາກຖາມສົ່ງຕໍ່ເໝືອນກັນນັ້ນແຫຼະ. ໃນສ່ວນຂອງການກະຖິນໃນຊ່ວງນີ້ ເຮົາກໍຄົງຈະເຂົ້າໃຈ ເປັນລະດູການຂອງການຖວາຍຜ້າກະຖິນ ແຕ່ລະສະຖານທີ່ ສ່ວນການຖວາຍແຕ່ລະສະຖານທີ່ ກໍແຕກຕ່າງກັນໄປ ແຕ່ຄ້າຍໆກັນນະ. ສິ່ງທີ່ສຳຄັນ ໜ້າທີ່ຂອງເຮົາ ເຮົາກໍເຂົ້າໃຈແລ້ວ ໃນການກະທຳ ອັນນັ້ນທີ່ເຮົາຟັງນີ້ ໃຫ້ເກີດຄວາມເຂົ້າໃຈ. ແຕ່ຄາວນີ້ໜ້າທີ່ຂອງພະຄຸນເຈົ້າ ທີ່ຈະບໍລິຫານຈັດການຂອງສິ່ງທີ່ພວກຍາດໂຍມໄດ້ນຳມາຖວາຍ. ສ່ວນມາກເຮົາກໍໄດ້ຍິນໄດ້ຟັງແລ້ວແຫຼະ. ສະນັ້ນໃຫ້ມອງໄປໂນ້ນຂ້າງຫຼັງຂອງເຮົາ ເຫັນພາບອະໄລບ້າງ? ຮະ? ເຫັນພາບຫຍັງຂ້າງຫຼັງ? ຕອບ. ເຫັນພຸດທະເຈົ້າ. ເຫັນຫຍັງອີກ? ເຫັນໝໍ້ຫິນຂາວບໍ່? ອັນນີ້ຈະສື່ອະໄລຮູ້ໄໝ? ກໍກ່ຽວກັບງານກະຖິນນີ້ແຫຼະ. ກ່ຽວໄດ້ຍັງໄງຮູ້ໄໝ? ເຫັນພຸດທະເຈົ້າ ເຫັນໝໍ້ຫິນຂາວ ໄລ່ລົງມາເຫັນຫຍັງບາດນີ້? ເຫັນທົ່ງນາ ເຫັນທົ່ງນາ. ອັນນີ້ຄືຄວາມໝາຍວ່າສະໄໝກ່ອນເນາະ ຫຼືໃນສະໄໝນີ້ເໝືອນກັນ ແຕ່ກໍຍ້ອນມາເຖິງສະໄໝກ່ອນນັ້ນແຫຼະ. ກ່ອນຜ້າທີ່ຈະມາເປັນຜ້າກະຖິນເນາະ ນະ ມາຈາກອະໄລຜ້າກະຖິນນະ? ຫຼັງຈາກພະຄຸນເຈົ້າຈຳພັນສາອອກພັນສາແລ້ວນະ ມີ 1 ເດືອນ ໄດ້ອານິສົງຫ້າ ເຮົາກໍໄດ້ເຂົ້າໃຈແລ້ວແຫຼະ. 1 ເດືອນນີ້ເປັນເວລາທີ່ຈະຕ້ອງໄປສະແຫວງຫາ ສະແຫວງຫາຜ້າມາ. ສົມມຸດວ່າຢູ່ສີ່ຫ້າຮູບກໍໄປສະແຫວງຫາຄົນລະທິດລະທາງໄປ. ເພາະອະໄລ? ເພາະສະໄໝກ່ອນນະ ໃນການທີ່ຈະມີຜ້າເໝືອນພວກເຮົາໃນປັດຈຸບັນນີ້ ກໍເປັນສິ່ງທີ່ຍາກລຳບາກເດ້ ຈຶ່ງຕ້ອງໄປສະແຫວງຫາສະຖານທີ່ນະ ຢ່າງເຊັ່ນປ່າຊ້າບ້າງ ທີ່ເຂົາຫໍ່ສົບນະ ບໍ່ແມ່ນທຳມະດາເດ້. ສະໄໝກ່ອນທຸກຍາກ ກວ່າຈະໄດ້ຜ້າມາຜືນໜຶ່ງເນີ້ຍ ເປັນເມັດເປັນອະໄລເນີ້ຍ ທີ່ມັນເປື້ອນເລືອດເປື້ອນອະໄລ ອັນນີ້ຄືຄວາມໝາຍວ່າເຂົ້າໃຈໃນລັກສະນະເຊັ່ນນັ້ນນະ ແລ້ວກວ່າ ຄືຄວາມໝາຍວ່າກວ່າຈະໄດ້ມາເປັນຜ້າຈີວອນ ຫຼືຜ້າສະບົງຜືນໜຶ່ງເນີ້ຍ 1 ເດືອນຕ້ອງໄປຫາມາ ມາຊັກໃຫ້ສະອາດນະ ແລ້ວກໍມາກະຜ້າ. ອັນນີ້ຄືຄວາມເຂົ້າໃຈໃນລັກສະນະຂອງການທີ່ບອກວ່າມາຕິກາແປດ ຫຼືບຸກຄົນຜູ້ມີຄວາມຮູ້ໃນການທີ່ຈະທຳຈີວອນນະ. ກໍເລີຍຍ້ອນຖາມພວກເຮົາວ່າ ເຫັນຫຍັງແດ່ຂ້າງຫຼັງ? ຖາມພວກເຮົາວ່າ ໃຜເປັນຜູ້ດີໄຊອອກແບບຜ້າຈີວອນຂອງພະຄຸນເຈົ້າ? ຮູ້ຈັກບໍ່ລະພວກເຈົ້າ? ຖ້າບ້ານໜູວັດປ່າທົ່ງຢາງພອນພິບູນນີ້ ຊິເຂົ້າໃຈວ່າພະຄູຊິວ່າຈັ່ງຊັ້ນນີ້ນະ. ເພາະວ່າຫຍັງ? ເພາະເຫັນພະຄູຕັດເຈັບນະ ຕັດເຈັບຈີວອນ ແມ້ແຕ່ທາງຂອງສົມບູນຍັງໄດ້ໃຊ້ບໍລິການວ່າຊັ້ນ. ແມ້ແຕ່ພູຝ້າຍກໍຍັງໃຊ້ບໍລິການວ່າ ໄດ້ຕັດເຢັບຍ້ອມມາໃຫ້. ອັນນີ້ກໍເລີຍຍ້ອນໃຫ້ພວກເຮົາໄດ້ຊາບວ່າ ຈຶ່ງຖາມໝູ່ເຮົາເນີ້ຍ ເຮັດກະຖິນມາຫຼາຍປານນີ້ ຮູ້ຈັກບໍ່ລະ ຜູ້ໃດເປັນຜູ້ອອກແບບດີໄຊຈີວອນໃຫ້ພະຄຸນເຈົ້າໃສ່? ຮະ? ຮູ້ຈັກບໍ່ແມ່ຊີ? ໃຫ້ຜູ້ໃດຮູ້ຈັກແດ່ຍົກມືຂຶ້ນເບິ່ງ. ມິດຊີລີບາດນີ້ ນະ ເຫັນໄໝ? ຕ້ອງຮູ້ທີ່ມາ ເຫັນໄໝ? ຫຼວງພໍ່ພະຄູສິລິທ່ານກ່າວ ຮູ້ທີ່ມາ ຫຼວງພໍ່ທັງສອງພະອົງ ຮູ້ທີ່ມາ ແລ້ວກໍທຳຍັງໄງ ປະມານນີ້ນະ. ກໍເລີຍຊີ້ບອກໃຫ້ເຮົາ ຖາມເຮົາບອກວ່າ ເຫັນອະໄລບ້າງ? ເຫັນຄັນນາເນາະ. ເຫັນບໍ່ ໝູ່ເຈົ້າເຫັນຈີວອນຂອງພະສົງ ເປັນຮູບຄັນນາບໍ່? ເປັນຮູບເປັນຕາ ເປັນໄຮ່ເປັນນາບໍ່? ອັນນີ້ຄືຄວາມໝາຍວ່າຢູ່ ພຸດທະເຈົ້າ ທ່ານຢູ່ບົນເຂົາຄິດຈະກູດ ມອງລົງມາເຫັນຜືນນາໃນລັກສະນະນີ້ແຫຼະ ຂອງຊາວມະຄົດນະ. ຖາມໃຄຮູ້ບໍ່ ໃຄເປັນພະອຸປັດຖາກ? ຄືພໍຊິຈື່ໄດ້ເນາະ ບາດເນາະ. ຊື່ວ່າຫຍັງ ພະອຸປັດຖາກພຸດທະເຈົ້າ? ໂອ້ ຢູ່ນີ້ກໍມີພະອານົນເດ້ ວັດຄອງສົມບູນກໍມີພະອານົນເດ້. ດູກ່ອນອານົນນະ ເທີມອງເຫັນນະ ທົ່ງນາຂອງຊາວມະຄົດໄໝ? ນະ ເຫັນພະເຈົ້າຂ້າ ຊັ້ນຕົວະເນາະ. ຄືຄວາມໝາຍຢາກໃຫ້ທຳຈີວອນເນີ້ຍ ໃຫ້ປຽບສະເໝືອນທົ່ງນາຂອງຊາວມະຄົດ. ມາແຕ່ພຸ້ນນີ້ບັດ ພະອານົນເພິ່ນກໍເລີຍອອກແບບດີໄຊ ອອກແບບດີໄຊຈີວອນຂອງພະສົງ ມີຮອດນັ້ນນະ ອະນຸວາດ ກຸສິ ອະໄລລະ. ຖ້າພະສົງບໍ່ໄດ້ສຶກສາກໍບໍ່ຈັກເດ້. ຈີວອນມີອະໄລບ້າງເນີ້ຍ ຜືນໜຶ່ງຮູ້ຈັກແຕ່ໃສ່ຊື່ໆນະ. ນະ ແຕ່ໂຊກດີເຮົາເປັນຄົນໄດ້ສຶກສາແດ່ຈັກໜ່ອຍ ສຶກສາແລ້ວເຮັດເປັນພ້ອມ ນີ້ຄຸຍໄດ້ພ້ອມເດ້. ຕັດຈີວອນ ຕັດສະບົງ ພວກເນີ້ຍເຮັດເປັນບາດ ກໍເລີຍພໍເຂົ້າໃຈຊັ້ນເດ້ ອໍ ເປັນຈັ່ງຊີ້ນະ. ສະນັ້ນເຄີຍເລົ່າໃຫ້ຟັງຢູ່ ໃຫ້ໂຍມຟັງຢູ່ນະ ບໍລິຂານທັງໝົດເນີ້ຍ ບໍລິຂານຂອງພະສົງເນີ້ຍ ຫຼືຜ້ານະ ທີ່ບອກວ່າຜ້າກະຖິນເນີ້ຍ ທີ່ຫຼວງພໍ່ທ່ານກ່າວວ່າ ມີຄວາມສາມັກຄີ ຄວາມສາມັກຄີມາຈາກອະໄລ? ໃນການທຳຈີວອນເນີ້ຍ ຈິງໆແລ້ວເນີ້ຍ ຕ້ອງອາໄສເວລາພໍສົມຄວນເດ້. ໂດຍສະເພາະທີ່ຜ່ານມາຢູ່ທີ່ວັດເນາະ ເປັນຜ້າຂາວ ເອົາຜ້າຂາວຕຶງ ແຕ່ສະໄໝກ່ອນກໍຊິໃຊ້ສະດຶງຄືວ່າຫັ້ນລະ ມັນບໍ່ທັນສະໄໝ. ອັນນີ້ກໍປູລາດຜ້າ ແລ້ວມາຂີດຂຽນ ບວກລົບຄູນຫານໃຫ້ລົງຕົວ. ເປັນຫຍັງຄືຕ້ອງວັດເອົາ? ເພາະວ່າຈະບອກວ່າເກັກ ກໍຊິວ່າຈັ່ງໜຶ່ງເນາະ ເຂົາເຮັດໃຫ້ບໍ່ທໍ່ເດ້ ຄືມາດຕະຖານ ແຕ່ຄືຄວາມໝາຍແບບເຂົາໄດ້ເຮັດມາດຕະຖານຢູ່ ແຕ່ພະຄຸນເຈົ້າຜູ້ນຸ່ງມັນບໍ່ມາດຕະຖານ ລາວວ່າຫຸ່ນບໍ່ມາດຕະຖານນະ ກໍຕ້ອງເຮັດໃຫ້ມັນຖືກໃສ່ບາດ. ອັນຜູ້ຫ້ຽນໆ ຈະໄປໃສ່ຜ້າຍາວໆ ລຳໆ ເປັນຕາເບິ່ງບໍ່? ແນ່ ອັນຜູ້ໃຫຍ່ໆ ບາດນີ້ໄປໃສ່ຫ້ຽນໆ ກໍບໍ່ເປັນຕາເບິ່ງອີກ ມັນບໍ່ເຂົ້າໃສ່ກັນ. ນັ້ນກໍເລີຍມາຕັດກະຜ້າ ຢ່າງແລກກໍຄືບວກລົບຄູນຫານໃຫ້ລົງຕົວກ່ອນນະ ຈຶ່ງວັດ ຈຶ່ງຂີດໄປຕາມນັ້ນ ແລ້ວກໍຈຶ່ງເຢັບ ເນີ້ຍ. ສະນັ້ນທີ່ບອກວ່າຄວາມສາມັກຄີນີ້ເປັນສິ່ງທີ່ສຳຄັນ ທີ່ຈະທຳໃຫ້ເກີດຄວາມສຳເລັດ ເປັນຜ້າຈີວອນຜືນໜຶ່ງ ສະບົງຜືນໜຶ່ງນະ ຕ່າງຄົນຕ່າງຊ່ວຍກັນນະ ມັນກໍເລີຍເຫັນຄວາມສາມັກຄີຂອງສົງຊັ້ນເດ້. ເມື່ອເສັດປຸບກໍ ອ້າວ ຄົນທີ່ຕິດໄຟກໍ່ໄຟ ເພື່ອທີ່ຈະຍ້ອມຜ້າ. ສະໄໝກ່ອນໃຊ້ຫຍັງ? ໃຊ້ແກ່ນຂະໜູນທີ່ຂ້ຽວ ຂ້ຽວແກ່ນຂະໜຸນ ກໍຄືແກ່ນບັກໝີ່ນັ້ນລະ ບໍ່ໄດ້ເອົາສີເຄມີຄືປັດຈຸບັນນີ້ເດ້ ນະ ຂ້ຽວວ່າຕ້ອງໃຊ້ຂ້ຽວຈົນໄດ້ທີ່ແລ້ວຈັ່ງໄປຍ້ອມເດ້ ຊັກ ແລ້ວກໍຍ້ອມຈົນໄດ້ສີ ໄດ້ສີແລ້ວກໍຊົ່ວຊິມາຖ້າໃຫ້ມັນແຫ້ງເດ້ ວ່າຕ້ອງເປົ່າລົມ ຕ້ອງເພິ່ງຢູ່ນັ້ນນະ ເນຍ ມັນກໍເລີຍເຫັນຄວາມລຳບາກໃນສະໄໝກ່ອນ ໂອ້ ຊົ່ວຊິມາເປັນຜ້າຈີວອນນະ ຜືນໜຶ່ງ. ສະນັ້ນເຄີຍເວົ້ານີ້ບໍວ່າເນຍ ແຕ່ກ່ອນນີ້ເຮັດບໍລິຂານໃໝ່ໆເນາະ ຝຶກທຳບໍລິຂານໃໝ່ໆເນຍ ນະ ຂາບາດກໍດີນີ້ ເຮັດເປັນເບິດ ຂາດຢູ່ອັນດຽວທີ່ເຮັດບໍ່ເປັນ ປະຄົດເອວ ເຮັດບໍ່ທັນ ເວລາໜ້ອຍ ເຫຼືອແຕ່ປະຄົດເອວທີ່ເຮັດບໍ່ທັນເປັນມັນ ເນຍ ນອກນັ້ນເຮັດເປັນເບິດນະ. ເມື່ອເຮັດເປັນບາດນີ້ ມັນກໍເລີຍມີຄວາມພູມໃຈໃນສິ່ງທີ່ເຈົ້າຂອງເຮັດນີ້ລະ ເຖິງໃໝ່ໆອາດຈະໄມ່ສວຍງາມ ແຕ່ມັນມີຄວາມພໍໃຈ ແລະ ມີຄວາມ ຮຽກວ່າຄຳວ່າພໍໃຈນີ້ ມີຄວາມພູມໃຈໃນສິ່ງທີ່ເຮັດໄດ້ ບໍລິຂານ ກໍເລີຍຮັກບໍລິຂານເດ້ ຮັກບໍລິຂານ. ເໝືອນທີ່ວ່າບອກວ່າໄປທຸດົງເນຍ ໄປທຸດົງເນຍ ກົດບາງໆເນຍ ນັ່ງຢູ່ໃນຫັ້ນ ບໍ່ມີຫຍັງເປັນໝູ່ເດ້ ເຫັນ ຫຼຽວເຫັນບາດ ເຫັນບໍລິຂານກວາດບາດເນຍ ມັນກໍເລີຍມີຄວາມອຸ່ນໃຈລັກສະນະນີ້ຄືກັນເດ້. ນີ້ແຫຼະ ບາດນີ້ມັນກໍເລີຍ ເມື່ອມີຄວາມ ນະ ທຳເອົາແລ້ວມີຄວາມພູມໃຈ ກໍແມ່ນໃນສິ່ງທີ່ຕົນເອງເຮັດແລ້ວ ມັນກໍເລີຍຮູ້ຈັກຮັກສາບໍລິຂານ ນະ ບໍລິຂານຂອງພະ ນີ້ທີ່ບອກວ່າ ກວ່າຈະມາເປັນຜ້າຈີວອນຜືນໜຶ່ງ ຕ້ອງອາໄສພະເຈົ້າພະສົງໃນອາວາດນັ້ນຊ່ອຍກັນເດ້. ເໝືອນທີ່ 1 ເດືອນເນຍ ຕ້ອງໄປສະແຫວງຫາມາ ແຕ່ທຸກວັນນີ້ໄມ່ລຳບາກໃນສ່ວນນັ້ນ ແຕ່ອາໄສການຮັກສານະ ການຮັກສາທີ່ບອກວ່ານີ້ລະ ເຮັດຈັ່ງໃດຈັ່ງຊິສືບຕໍ່ໃຫ້ລູກຫຼານ ທີ່ເໝືອນຫຼວງພໍ່ພະຄູທ່ານກ່າວ ທຳຍັງໄງຈະສືບຕໍ່ສົ່ງຕໍ່ໃຫ້ລູກໃຫ້ຫຼານ. ໃນສ່ວນຂອງໂຍມກໍເໝືອນກັນ ໃນສ່ວນຂອງພະກໍເໝືອນກັນ. ໃນສ່ວນຂອງພະ ທຳຍັງໄງລູກສິດລູກຫາຈະເຂົ້າໃຈໃນການທຳບໍລິຂານນະ ສາມາດທຳໄດ້ໃນລັກສະນະເຊັ່ນນັ້ນນະ ກໍຕ້ອງມາຝຶກເອົາ. ນີ້ແຫຼະ ເຫັນບໍ່ ຈັ່ງເຫັນຄວາມສາມັກຄີຂອງສົງ ນີ້ແຫຼະ ໃນການເຮັດບໍລິຂານ. ອັນນີ້ກໍຄືຈຶ່ງບອກວ່າເນຍ ມອງໄປເຫັນກໍເລີຍສະດຸດຕາວ່າມັນເຂົ້າກັບງານກະຖິນນະ ທີ່ບອກວ່າຈີວອນກໍມາຈາກທົ່ງນາຂອງຊາວມະຄົດ ຊຶ່ງພຸດທະເຈົ້າຊົງຖາມພະອານົນນະ ວ່າເຫັນທົ່ງນາຂອງຊາວມະຄົດໄໝ? ຢາກຈະໄດ້ຈີວອນ ເພາະສະໄໝກ່ອນເນາະ ໄດ້ຜ້າມາເປັນຜືນໃຫຍ່ ແຕ່ມັນກໍເປັນສິ່ງທີ່ຕ້ອງຕາຂອງຂະໂມຍ ເພາະເປັນສິ່ງທີ່ຫາຍາກນະ. ສະນັ້ນເຂົາກໍເລີຍຢາກໄດ້ ຄາວນີ້ກໍຕ້ອງມາຕັດໃໝ່ນີ້ ໄດ້ໄມ້ໃຫຍ່ປານໃດກໍຕ້ອງຕັດເປັນຂັນເປັນກຸສິນະ ເອົາມາເຢັບຕໍ່ກັນ ຂີ້ຂະໂມຍມັນຈຶ່ງບໍ່ຢາກໄດ້ໃນລັກສະນະນີ້ນະ. ອັນນີ້ເພາະວ່າມັນຫາຍາກ ແຕ່ຊຸມື້ນີ້ ໂອ້ຍ ບໍ່ອຶດບໍ່ຢາກ ບໍ່ມີແຕ່ຜູ້ຊິມາໃສ່ ນີ້ລະ ປີໜຶ່ງປ່ຽນໄປບ່ອຍໆ ລັກສະນະນີ້. ອັນນີ້ຄືຄວາມໝາຍວ່າ ໜຶ່ງ ໃນສ່ວນຂອງການທີ່ໄປທີ່ມາເຮົາກໍຮູ້ແລ້ວນະ ສິ່ງທີ່ຈະຕ້ອງດຳລົງຢູ່ ພວກເຮົາກໍຮູ້ແລ້ວວ່າຕ້ອງອາໄສການທີ່ຈະບອກຕໍ່ ປູກຝັງລູກຫຼານໃຫ້ເກີດຄວາມມີສັດທາ ເກີດຄວາມເຂົ້າໃຈນັ້ນແຫຼະ. ສ່ວນພະເຈົ້າພະສົງກໍຕ້ອງສຶກສາ ສຶກສາໃຫ້ເກີດຄວາມເຂົ້າໃຈໃນການກະທຳນະ ການກະທຳບໍລິຂານຂອງຕົນນີ້ແຫຼະ ເພື່ອທີ່ຈະສົ່ງຕໍ່ ເພາະວ່າທຳວິໄນກໍມີເໝືອນກັນ. ສະນັ້ນພວກເຮົາທັງຫຼາຍກໍເໝືອນກັນ ທີ່ບອກວ່າມາຈາກການສຶກສາ ແລ້ວກໍມາຈາກການທີ່ຈະພັດທະນາ ທີ່ບອກ ທີ່ໄດ້ຍິນໄດ້ຟັງເນຍ ພັດທະນາກໍຄືທຳໃຫ້ມັນດີຂຶ້ນ ຈະເລີນຂຶ້ນ ເຫັນໄໝ? ແຕ່ລະປີມາໄມ່ເໝືອນເດີມເດ້ ແຕ່ລະປີມາມັນກໍໄມ່ເໝືອນເດີມ ເພາະອາໄສການພັດທະນາ ປ່ຽນມຸມມອງ ປ່ຽນອາລົມ ປ່ຽນອາລົມກໍເໝືອນກັນນີ້ແຫຼະ. ໝູ່ເຮົາທັງຫຼາຍນີ້ຢູ່ບ້ານຄືກັນເດ້ ທຳໃຫ້ມັນເປັນໜ້າຢູ່. ເອົ້າ ແຕ່ງບ້ານຊ່ວງນີ້ ມັນເກີດຄວາມເຊັງວ່າຊັ້ນ. ປ່ຽນໃໝ່ບາດນີ້ ຈັບຕູ້ນີ້ມາໃສ່ແກ່ນີ້. ອັນນີ້ເຫັນບໍ່ມື້ນີ້? ອັນນີ້ກໍແຕ່ກ່ອນນີ້ຢູ່ຝັ່ງນີ້ເນາະ ມາປີໃດກໍຢູ່ຝັ່ງນີ້. ກໍໄດ້ມີຂໍ້ຄິດຄືກັນເດ້ນີ້. ໂອ້ ເພິ່ນເຮັດນີ້ນະ ມີຂໍ້ຄິດເໝືອນກັນເດ້. ບໍ່ແມ່ນຫຍັງ ຊິໄປເຮັດນຳເດ້. ນີ້ລະ ກໍເລີຍປ່ຽນມຸມມອງ. ອັນນີ້ເອີ້ນວ່າທຳໃຫ້ເປັນອະໄລ ລົມມະນີຍະສະຖານບໍ? ອັນໜຶ່ງ ເຫັນບໍ່? ປ່ຽນແປງໜ້າເຂົ້າມາເກີດຄວາມລື່ນລົມນະ ເກີດຄວາມລື່ນລົມໃນສະຖານທີ່ ໝ່ອງນັ່ງໝ່ອງໃດກໍເປັນຕານັ່ງ. ແຕ່ເພາະຫຍັງ ໝູ່ເຮົາທັງຫຼາຍນີ້ ບໍ່ຢູ່ກັບທີ່ເນາະ. ຄຳວ່າບໍ່ຢູ່ກັບທີ່ ເຮັດເລື້ອຍໆ ຈັ່ງວ່າ ໂອ້ ແຕ່ລະປີ ແຕ່ລະພັນສາ ຄືຊິບໍ່ເຮັດຫຍັງດອກ ພາວະນາຢູ່ກັບຫີນກັບປູນນີ້ຊັ້ນດອກວ່າ ຄິດໄດ້ອອກເອງເດ້ ແນ່. ບໍ່ວ່າຈະເປັນພູຝາຍກໍດີນີ້ ໄລຟ໌ສົດມາເຫັນເທປູນກໍມີແຕ່ສາທຸນຳເພິ່ນເດ້ ອີກໍດີ ກໍສຳ ບາດນີ້ມອງໄປບຸນນັ້ນນະ ມອງໄປຫຍັງບາດນີ້ ມອງໄປເຖິງກວ່າເຮົາຈະເຫັນຄວາມສຳເລັດບັນພະບຸລຸດຂອງໝູ່ເຮົາທັງຫຼາຍນະ. ໝູ່ເຮົາໄປຊົມປາສາດນັ້ນປາສາດນີ້ ເຫັນບໍ່ ທີ່ເຂົາລົບກັນຢູ່ຫັ້ນນະ ຍາກນຳຄ້ອນຂີ້ຫີນຄືກັນເດ້. ນີ້ເຫັນບໍ່ ປາສາດນັ້ນປາສາດນີ້ ຊົ່ວຊິໄດ້ໄປຊົມ ຊົ່ວຊິສຳເລັດປະໂຫຍດ ຊິຍາກສ່ຳໃດ. ບາດເພິ່ນກໍຊິເຮັດຄືກັນເດ້ບັດ ສືບຕໍ່ຄືກັນເດ້ບັດ ອັນນີ້ຄືກັນນະ. ບາດນີ້ກໍຈັ່ງເວົ້າວ່າ ເພິ່ນໄດ້ຮູ້ຈັກຫຍັງບັດ ຮູ້ຈັກປ່ຽນອາລົມນະ ປ່ຽນອາລົມຂອງພະເຈົ້າພະສົງນະກໍດີ ປ່ຽນອາລົມຂອງຍາດຂອງໂຍມກໍດີ ແລ້ວກໍໄດ້ຫຍັງບັດນີ້ ໄດ້ຄວາມສາມັກຄີ ໄດ້ຄວາມເສຍສະຫຼະ. ແນ່ ຖ້າໄດ້ຈັ່ງຊັ້ນ ສະໄໝກ່ອນກໍເປັນຈັ່ງຊັ້ນເດ້. ສະໄໝກ່ອນ ເພາະຫຍັງ? ເພາະໝູ່ເຮົາທັງຫຼາຍ ສະໄໝກ່ອນ ວັດວາອາຮາມ ທີ່ເຄີຍເວົ້າຕັ້ງເລີ່ມຕົ້ນ ເມື່ອມີບ້ານປຸບ ສິ່ງທີ່ຕາມມາຄືຫຍັງ? ສ້າງບ້ານປຸບ ສ້າງປ່າຊ້າຂຶ້ນມາ. ສ້າງປ່າຊ້າຂຶ້ນມາເພາະຫຍັງ? ຄົນຮູ້ຈັກແລ້ວວ່າເມື່ອມີການເກີດແລ້ວກໍຕ້ອງມີການຕາຍ, ເມື່ອມີຕາຍແລ້ວກໍຕ້ອງມີໝ່ອງຖິ້ມ ຫຼືໝ່ອງເຜົາ ຫຼືໝ່ອງທຳລາຍ. ນີ້ລະ ກໍຕ້ອງມີປ່າຊ້າ. ນີ້ ລັກສະນະນີ້ ເມື່ອມີປ່າຊ້າແລ້ວມີຫຍັງບັດ? ມີວັດ. ນີ້ ມາສ້າງວັດຂຶ້ນມາເພື່ອເປັນສະຖານທີ່ສຶກສາ ຫຼືເປັນສະຖານທີ່ບຳເພັນບຸນ ແລ້ວກໍມີພະເຈົ້າພະສົງ. ນີ້ລະ ບາດນີ້ມີໂຮງຮຽນ ສະໄໝກ່ອນກໍໂຮງຮຽນຫຍັງບັດ? ອາໄສວັດເປັນສະຖານທີ່ສຶກສາ. ຜູ້ໃດລະເປັນຜູ້ສອນ? ກໍຄູບາອາຈານເຈົ້າອາວາດນັ້ນລະນະ ສອນ. ສະໄໝກ່ອນເປັນໃນລັກສະນະນັ້ນ ຮຽກວ່າໂຮງຮຽນປະຊາບານນະ. ສະໄໝກ່ອນນີ້ຈົບສູງສຸດຄື ປ.4 ເດ້ເນາະ ນະ ຄື ປ.4 ສູງຂຶ້ນມາກໍຄື ປ.6. ຈົບ ປ.6 ແລ້ວ ລູກໆຫຼານໆບໍ່ມີແນວໄປໃສ ເຂົ້າວັດເດ້. ເຂົ້າວັດຈົບ ປ.6 ໃນຊ່ວງນັ້ນນັ້ນ ຊິມີເນນ ສາມະເນນຫຼາຍໆເດ້. ເພາະຫຍັງ? ເພາະຈົບ ປ.6 ແລ້ວເດັກກໍບໍ່ທັນໃຫຍ່ປານໃດເດ້. ກໍຕ້ອງໄປວັດ. ເມື່ອໄປວັດປຸບ ໄປຫຍັງ? ບວດເນນບາດນີ້. ບວດເນນບາດນີ້ ມັນກໍເລີຍມີຄວາມສືບນະ ສືບຫຍັງບາດນີ້? ສືບສານ ຫຼືວ່າຊຶມຊັບນະ ຄຳສອນຂອງຄູບາອາຈານນະ. ບາດນີ້ຊຶມຊັບເອົາທີ່ຄູບາອາຈານສອນ ກໍເລີຍມີຄວາມລຶ້ງ ຄຳວ່າລຶ້ງ ລຶ້ງແກ່ນວັດນະ ກໍບໍ່ໄດ້ໄປໃສ ໃນລັກສະນະນີ້. ບາດນີ້ຄູ່ມື້ນີ້ມາເປັນໃດ? ເຂົາຕ້ອນແລ້ວເດ້ ເຂົາຕ້ອນເນນເດ້. ຮູ້ຈັກບໍ່ຕ້ອນ? ແປວ່າທຳໝັນເນາະ ທຳໝັນເນນ. ຕັ້ງແຕ່ມີຫຍັງບາດນີ້? ເປີດໂຮງຮຽນຂະຫຍາຍໂອກາດເພີ່ມຂຶ້ນມາ ມີຫຍັງບາດ? ມ.3 ວ່າຊັ້ນ. ແຕ່ກ່ອນນີ້ ແຕ່ກ່ອນຈົບ ປ.6 ກໍແລ້ວນະ. ບາດນີ້ຕໍ່ໄປ ມ.3 ບາດນີ້ ຖ້າຜູ້ໃດບໍ່ຈົບ ມ.3 ບໍ່ໃຫ້ເລີກເດ້ ກໍຕ້ອງຮຽນ. ຖ້າຜູ້ໃດບໍ່ຮຽນກໍຕິດຄຸກ ເພິ່ນວ່າບັດ ກໍວ່າຜິດກົດໝາຍໄປ ໃນລັກສະນະນັ້ນ. ບາດນີ້ມັນກໍເລີຍທຳໝັນສາມະເນນ. ຫຼັງຈາກນັ້ນນະ ຫາຍາກເດ້ບາດສາມະເນນນະ. ຊົ່ວຊິຈົບ ມ.3 ເຂົາເປັນບ່າວນ້ອຍແລ້ວເດ້ ເຂົາສາມາດຊິສົນໃຈບາດນີ້ ນີ້ລະ. ສະນັ້ນ ໃນການຈຶ່ງເຮັດໂຄງການບວດເນນລະດູຮ້ອນນະ ຂຶ້ນມາ. ອັນນີ້ກໍຖືວ່າໄດ້ຜົນຢູ່ເດ້ ເພາະຫຍັງ? ເມື່ອເນນສາມະເນນທັງຫຼາຍເຂົ້າມາວັດນະ ເຂົ້າມາຊຶມຊັບ ໄດ້ຍິນໄດ້ຟັງປຸບ ບາດນີ້ມີຄວາມຄຸ້ນເຄີຍຄູບາອາຈານ ເວລາສຶກອອກໄປປຸບ ເວລາເຂົາໃຫຍ່ມາ ເອົາຊຸມນີ້ລະ ຫວນຂຶ້ນມາ ມາບວດເວລາ 20 ປີກໍດີນະ ບວດເຂົ້າມາ ມາເປັນພະ ກະເນນສາມະເນນນີ້ ທີ່ບວດເນນລະດູຮ້ອນນັ້ນນະ ນີ້ລະ ບາດນີ້ ຕອນນີ້ເຂົາຊິທຳໝັນພະ ບາດນີ້ ຄືລາວວ່າຕອນພະເນາະ ນະ ເປັນຈັ່ງໃດບາດນີ້ເນາະ ໝູ່ເຮົາທັງຫຼາຍກໍຊິເຫັນຢູ່ ສະນັ້ນຈຶ່ງເປັນສິ່ງທີ່ທ້າທາຍກັບສັດທາຂອງໝູ່ເຮົາ ມີຄວາມ ເໝືອນທີ່ຟັງໄປເຫັນບໍ່ ໃຫ້ມີຄວາມໝັ້ນຄົງສ່ຳໃດ ເໝືອນທີ່ກ່າວໄດ້ຍິນໄດ້ຟັງທີ່ບອກວ່ານີ້ ກະຖິນຄືຄວາມໝັ້ນຄົງ. ອີ່ຫຍັງຄືຄວາມໝັ້ນຄົງ? ໃຈເຮົາເດ້ ສັດທາເຮົາເດ້ ມີຄວາມໝັ້ນຄົງສ່ຳໃດໃນສິ່ງທີ່ເຈົ້າຂອງເຮັດ ນີ້ລະ ຈຶ່ງຈະສືບຕໍ່ພຸດທະສາສະໜາໄດ້. ເນຍ ຖ້າບໍ່ມີພະ ຫຼື ຖ້າບໍ່ມີເນນແລ້ວ ນີ້ລະ ເປັນຈັ່ງໃດ? ມັນກໍວັດຮ້າງຢູ່ນະ. ທຸກມື້ນີ້ວັດຮ້າງຫຼາຍເດ້ ນະ ວັດຮ້າງຫຼາຍນະ ມັນກໍເປັນໃນລັກສະນະນີ້ລະ. ຍິ່ງທຸກມື້ນີ້ນະ ເອົາງານເຂົ້າໃຫ້ ເອົາງານເຂົ້າໃຫ້ ບາງຄົນພະເຈົ້າວັດປວດຫົວ ເຈົ້າວັດປວດຫົວງານຫຼາຍ ລາອອກກໍມີ ອອກບໍ່ໄດ້ກໍຜູກຄໍຕາຍກໍມີ ເຫັນບໍ່? ຕາມຂ່າວເປັນລັກສະນະນັ້ນ. ສະນັ້ນ ໝູ່ເຮົາທັງຫຼາຍ ເຫັນບໍ່? ຫຼວງພໍ່ເພິ່ນຂໍຫຍັງ? ຂໍກຳລັງໃຈ. ໜ້າຄິດເດ້ເນາະ. ເອົາ ພະຄືຊິມີ ຊິຢາກຂໍກຳລັງໃຈວ່າຊັ້ນນະ. ອັນນີ້ຄືກັນ ຖ້າໂຍມໄມ່ມາວັດ ຫຼືບໍ່ມາຈັງຫັນນະ ຊິໃຫ້ພະເຮັດກັບເຂົ້າເອງບໍ່? ເມື່ອພະເຮັດກັບເຂົ້າເອງ ໝູ່ເຈົ້າຊິມາຈັງຫັນ ໝູ່ເຈົ້າຊິສັດທາບໍ່ລະ? ປານນີ້ ໃນລັກສະນະນີ້ລະ. ນີ້ລະຈຶ່ງບອກວ່າ ຈຶ່ງຕ້ອງອາໄສເຊິ່ງກັນແລະກັນນະ ຮຽກວ່າປະຄັບປະຄອງໃຫ້ຜ່ານວິກິດໄປເດ້. ແຕ່ສິ່ງທີ່ສຳຄັນຄືປະຄັບປະຄອງໃຈເຈົ້າຂອງນະ ໃຫ້ມັນມີຫຍັງ? ໃຫ້ມັນມີຄວາມໝັ້ນຄົງເດ້. ເພາະຫຍັງ? ເພາະມັນບໍ່ທັນກ້າວລ່ວງຂອງຄວາມເປັນປຸຖຸຊົນ ມັນກໍເລີຍບໍ່ມີ ລະວ່າສັດທາມັນຍັງບໍ່ທັນໄດ້ແກ່ກ້າພໍ ພໍທີ່ເກີດຄວາມໝັ້ນຄົງໃນລັກສະນະຂອງການນັບຖື ຕົງນີ້ຄືກັນເດ້. ສະນັ້ນທີ່ບອກວ່າ ຄົນທີ່ບໍ່ເຫັນຄວາມສຳຄັນຂອງການຖືສາສະໜາມີຫຼາຍ ບໍ່ເຫັນຄວາມສຳຄັນຂອງການຖືສາສະໜາ ບໍ່ວ່າແຕ່ສາສະໜາ ເໝືອນຫຼວງພໍ່ທ່ານກ່າວ ມັນເປັນຈັ່ງຊັ້ນເດ້ນະ. ຈາກທີ່ບອກນັບຖືສາສະໜາ ມັນກໍຫຍໍ້ລົງມາ ເພາະອະໄລ? ເພາະສິ່ງແວດລ້ອມຕ່າງໆນານາ. ສະນັ້ນຈຶ່ງຍ້ອນມາຫາໝູ່ເຮົາທັງຫຼາຍນະ ທີ່ເປັນຊາວພຸດ ເຫັນບໍ່? ຫຼວງພໍ່ເພິ່ນບອກ ໂອ້ ປີນີ້ລົດຫຼາຍໆເນາະ ຄົນຟັງເທດຄືຊິຫຼາຍວ່າຊັ້ນ ກະສ່ຳເກົ່ານະ ກະຊິພໍປານເກົ່າ ອາດຊິຫຼາຍກວ່າເກົ່າແດ່ຈັກໜ້ອຍເນາະ. ນີ້ລະ ຢູ່ດົງຍາງກໍຄືກັນນະ ເຮັດຈັ່ງໃດກໍສ່ຳເກົ່ານັ້ນນະ. ເປັນຈັ່ງຊັ້ນ ຊິຫຼາຍແດ່ຈັກໜ້ອຍ ກໍບໍ່ຫຼາຍພໍປານໃດດອກ ໃນລັກສະນະນີ້. ນີ້ລະ ສະນັ້ນ ເຖິງຊິໜ້ອຍກໍບໍ່ເປັນຫຍັງ ໃນສິ່ງທີ່ສຳຄັນກໍຄືເມື່ອມານະ ເມື່ອມາກັບໝູ່ເຮົາທັງຫຼາຍຄືເກົ່າລະ ໜ້າກໍຊິເກົ່າແດ່ໃໝ່ແດ່ ເປັນທຳມະດາ. ເປັນການສຶກສາ ຮຽນຮູ້ ໃຫ້ເກີດຄວາມເຂົ້າໃຈແຕ່ລະປີ ແຕ່ລະປີ ໃຫ້ເກີດຄວາມເຂົ້າໃຈໃນການກະທຳ. ແມ່ນບໍ່? ປີນີ້ໄດ້ຍິນໄດ້ຟັງ ໄດ້ຍິນໄດ້ຟັງແລ້ວເຂົ້າໃຈໃນເລື່ອງນີ້ ເລື່ອງນີ້ ເລື່ອງນີ້. ແຕ່ລະປີມັນມີແນວໃດຫັ້ນນະ ເຫັນບໍ່? ແຕ່ລະປີກໍມີການປ່ຽນແປງ. ເນຍ ເຂົາເອີ້ນວ່າດີຂຶ້ນ ຈະເລີນຂຶ້ນ ຢູ່ກັບໝູ່ເຮົາເອງເດ້. ຈຶ່ງຝາກໃຫ້ໝູ່ເຮົາທັງຫຼາຍເນາະ ຫາຄົງຈະບໍ່ເວົ້າຫຼາຍເນາະ ໃຫ້ເພິ່ນນະສະຫຼຸບ. ອັນທີ່ບອກວ່າຝາກຖາມນີ້ ຄືຄວາມໝາຍວ່າສິ່ງທີ່ສຳຄັນ ມີຄວາມສົງໄສເດ້ ແຕ່ກັບຜົມກໍເໝືອນກັນ ຍັງໄມ່ຊັດເຈນເໝືອນກັນເດ້. ເຮົາບໍ່ຊັດເຈນໃນເລື່ອງໃດ ດຽວໃຫ້ຫຼວງພໍ່ມະຫາວິຊຽນນັ້ນ ທ່ານຕອບວ່າ ຄຳວ່າໄມ່ຊັດເຈນໃນທີ່ນີ້ຄືອະໄລ? ມີການຖົກຖຽງກັນເດ້ບາດ. ຖົກຖຽງເລື່ອງຫຍັງ? ເລື່ອງການຮັບກະຖິນ. ແຕ່ລະວ່າອາວາສເນຍ ອາດມີພະເຈົ້າປະສົງໄມ່ຄົບຫ້າອົງ, ບາງວັດກໍມີໜຶ່ງອົງບ້າງ, ສອງອົງບ້າງ ສາມອົງບ້າງ ແຕ່ທຳກະຖິນກໍບໍ່ແມ່ນໃສ່ຮ້າຍເດີຄັບ ຖາມນະ ເພາະວ່າອະໄລ? ເພາະວ່າເພິ່ນເປັນມະຫາ ຮຽນມະຫາກໍຊິເຂົ້າໃຈແດ່ນະ. ອັນນີ້ກໍຟັງບ້າງ ຖືກບ້າງ ແຕ່ມັນຍັງໄມ່ມີຄວາມຊັດເຈນ ແຕ່ໄປຢູ່ກັບຄູບາອາຈານນະ ໄປຢູ່ກັບຄູບາອາຈານ ແລ້ວກໍທ່ານໃຫ້ໄດ້ ຮຽກວ່າປູກຝັງວ່າ ຖ້າພິກສຸໄມ່ຄົບຫ້າຮູບ ໄມ່ຕ້ອງຮັບກະຖິນ ລັກສະນະນີ້ນະ ກໍເລີຍຖືລັກສະນະນີ້ມາ ແຕ່ຍັງໄມ່ໄດ້ສຶກສາເຂົ້າໄປເລິກຂະໜາດນັ້ນ ວ່າການທຳກະຖິນຕ້ອງມີພະເຈົ້າພະສົງມີກີ່ຮູບນະ. ອັນນີ້ເປັນເລື່ອງຂອງພະເຈົ້າພະສົງດອກ ແຕ່ຢາກ ໂຍມກໍຊິສົງໄສຄືກັນ ເພາະວ່າພະກໍເວົ້າໃຫ້ຟັງ ກໍມີຄືກັນ ຫຼາຍສະຖານທີ່ເປັນໃນລັກສະນະນີ້ ຈຶ່ງຝາກໃຫ້ຄູບາອາຈານໄດ້ໄຂຂໍ້ສົງໄສພວກເຮົາດ້ວຍເນາະ ພະເຈົ້າພະສົງດ້ວຍເນາະ. ທ້າຍທີ່ສຸດກໍຂໍອະນຸໂມທະນາໃນກຸສົນລະເຈດຕະນາຂອງພວກເຮົາເຫຼົ່າທ່ານທັງຫຼາຍ ທີ່ໄດ້ເສຍສະຫຼະເວລາອັນມີຄ່າ ເສຍສະຫຼະຊັບອັນເປັນສິ່ງທີ່ຫາໄດ້ຍາກ ມາປ່ຽນເປັນຊັບພາຍໃນ ເຊິ່ງເປັນຊັບອັນປະເສີດໃນທາງພຸດທະສາສະໜາ ຮຽກວ່າອະລິຍະຊັບນະ. ທ້າຍທີ່ສຸດກໍຂໍອ້າງອີງຄຸນພະສີລັດຕະນະໄຕ ຄຸນພະພຸດ ຄຸນພະທຳ ແລະ ຄຸນພະສົງ ແລະ ຄຸນງາມຄວາມດີ ທີ່ເຮົາເຫຼົ່າທ່ານທັງຫຼາຍໄດ້ກະທຳແລ້ວໃນວັນນີ້ ຈົ່ງມາລວມກັນເປັນຕະບະ ເປັນເດຊະ ເປັນພະລັງແຫ່ງບຸນແຫ່ງກຸສົນ ສົ່ງເສີມອຸດໜູນດວງຈິດດວງຍານຂອງບັນພະບຸລຸດຂອງເຮົາເຫຼົ່າທ່ານທັງຫຼາຍ ໄດ້ເລື່ອນພົບເລື່ອນພູມ ດ້ວຍອາໄສບຸນກຸສົນທີ່ລູກຫຼານໄດ້ແຜ່ເມດຕາຈິດໃຫ້ທ່ານທັງຫຼາຍເຫຼົ່ານັ້ນ. ຍ້ອນວ່າພວກເຮົາເຫຼົ່າທ່ານທັງຫຼາຍຂໍມີຄວາມສຸກ ຄວາມຈະເລີນ ຄວາມໄພບູນ ໃນບໍວອນພຸດທະສາສະໜາສືບຕໍ່ໄປ ທຸກທ່ານທຸກຄົນເທີ້ນ. ສາ